is Radio Free Asia. The following program is in Burmese. Tarasin Ming Lava Kamia, digging in the town session, Cholang Aye. Yamataka, Tonto, and Shizaku, New Lavijo Kone, Lulaka Ashata, RFA, Inganina, Yamaha, Sidinego, America, Piazu, Washington, DC, Murogani, Taya, Tanini Barikamia. ကျွန်တော်ကနေရင်ကျော်ပါကျမကခင်ခင်ဤပါရှင်အခုထုတ်လွှင့်မဲ့အစီအစဉ်တွေကိုမြန်မာစံတော်ချိန်ည9:00နာရီထိ line 9:33 kHz တုံးချောက်တုံးတုံးညလိုင်းနိုမီတာ26 kHz ကုန်းကားတုံးတုံးညတို့ဖြင့် ကိုအောင်ကိုထွေးကိုဒီကနေ့ထပ်ပြီးရုံထုတ်ခဲ့တယ်ဆိုတဲ့သတင်းပါဝင်တခြားထူးကြတဲ့သတင်းတွေတင်ပြသွားမှာပါဟုတ်ကဲ့ပါသတင်းတွေပြီးနားဆင်ရမယ့်စီစဉ်တဲ့မှာတော့ဒီရခိုင်ပြည်နယ်ဆွေဟာဒီလူနဲ့ကင်းကွာနေတယ်ဒါကလူတိုင်းပြောနေကြတာပဲဒါလေးပြောရင်ဟောင်းနဲ့ဆက်ဆက်ပြီးမခံလုပ်တယ်ဆိုတာလဲဒါငံကြီးသူကောင်းသမားပြောင်းမပြီးသားဘူးလို့ကျွန်တော်တို့ကအဲ့လိုပဲနေတယ်ရ
ကျွန်တော်ဒီနေ့ကတင်ပြချက်နောက်ဖန်စီခံနေရတဲ့ကလေးစစ်သားဟောင်ကောင်ကိုထွေးရဲ့ဒီနေ့ရုံချင်းအခြေအနေတွေကြောင်းလဲကြားမှာပါနောက်ပိုင်းမှာတော့လူမှုစီးပွားခြင်းမုံမြင့်ဆိုတဲ့စီစဉ်ကိုကျွန်တော်တို့ထုတ်လွှင့်ပေးပါမှာပါရှင်ဟုတ်ကဲ့ပါမခင်ကြီးခုတော့ကျွန်တော်ဒီနေ့တင်ပြရအောင်နော်ဟုတ်ကဲ့ပါ နောက်ဆုံးရမြန်မာနိုင်ငံဆိုင်ရာသတင်းတွေကိုဒေါ်သင်းတီရီနဲ့ဦးနေရင်ကျော်တို့ကတင်ပြပေးမှာပါရှင်ဟုတ်ကဲ့ပါရှင်2014ဩဂုတ်လကအာဆာကျန်းဖက်တိုက်ခိုက်မှုတွေနောက်ပိုင်းနေမီရှင်းလင်းလုံဆောင်ရမှာမြန်မာလူကြုံရေးတပ်တွေအနေနဲ့ပညာတတ်ရိုဟင်ဂျာတွေကိုပြစ်မှတ်ထားပြီးချေမှုန်းခဲ့တယ်လို့ဘင်္ဂလားဒေ့ရှ်ဒုက္ခသည်စခန်းတွေမှာနေထိုင်တဲ့ရိုဟင်ဂျာဒုက္ခသည်တွေရ
ပြည်ကနေ့စက်တင်ဘာလကထုတ်ပြန်ခဲ့တဲ့ကုလသမဂ္ဂဒုက္ခသည်များဆိုင်ရာမဟာမင်းကြီးယုံ ဒီတဲ့နေ့ပတ်သက်လို့အေဘီသတင်းဌာနကမြန်မာတက်မတော်ကိုမေးမြန်းရမှာအမည်ရာသူမဖော်ပြလိုတဲ့အရာရှိတူကမြန်မာနိုင်ငံမှာရိုဟင်ဂျာလူမျိုးမရှိတဲ့အတွက်ရိုဟင်ဂျာဆိုတဲ့တုံးနှုံးကိုလက်မခံကြောင်းနဲ့နေမြင့်ရှင်းလင်းစစ်ဆေးလှုပ်ဆောင်တဲ့စစ်ဆင်ရေးတွေမှာပညာတတ်တွေကိုပြစ်မှတ်ထားပြီးတိုက်ခိုက်တယ်ဆိုတာမဟုတ်မှန်မှန်ကြောင်းညှိစုထားတယ်လို့လည်းအဲ့ဒီသတင်းမှာဖော်
ကျွန်တော်တို့ရဲ့ကချင်တိုင်းနာကွန်ရက်တွေအကူအညီနဲ့ပြီးခဲ့တဲ့လပိုင်းတွေကမြန်မာနိုင်ငံမြောက်ပိုင်းကချင်ပြည်နယ်ကဝေးလံခေါင်ဖြားတဲ့ဒေသတွေကိုတွားရောက်စုံစမ်းခဲ့တာအလို့ဒီကနေ့သတင်းဌာနရဲ့အင်တာနက်စာမျက်နှာမှာသတင်းတော့နီဗီလာဇရုကရေးသားထားပါတယ်ဒီလိုခီးစဉ်တွေမှာကြုံတွေ့ရတာဟာရခိုင်ပြည်နယ်မြောက်ပိုင်းမှာဖြစ်ခဲ့တဲ့ဆိုတော့လူမျိုးရေးတုတ်တင်ရှင်းလင်းမှုလူ
ဒီတော့ကချင်းတိုင်းသားတွေကသူတို့အပေါ်လူမျိုးရေးရပြစ်မှတ်တာချိန်မုံတုတ်တင်နေတယ်လို့ယုံကြည်နေကြတယ်လို့လည်းအဲ့ဒီစကိုင်းနျူးစ်သတင်းတောက်ကဆိုပါတယ်စကိုင်းနျူးစ်သတင်းဌာနရဲ့တင်ပြချက်မှာဒေသခံတွေရပြောဆိုချက်တွေနဲ့ဗိုလ်ချုပ်ကွမ်မော်လိုကရင်ဝရရှိယူလဲပါဝင်ပါတယ်ကချင်းတိုင်းသားတွေပေါ်အကြမ်းဖက်တိုက်ခိုက်တာတွေကိုတက်တဲ့ထောက်ထားတွေနဲ့ဗြိတိန်နဲ့ကုလသမဂ္ဂတမန
ဒီနေ့ကျွန်တော်တို့ရဲ့ဆက်သွယ်မှုကိုတင်ပြပေးမှာဖြစ်ပါတယ်။ဒီနေ့ကျွန်တော်တို့ရဲ့ဆက်သွယ်မှုကိုတင်ပြပေးမှာဖြစ်ပါတယ်။ဒီနေ့ကျွန်တော်တို့ရဲ့ဆက်သွယ်မှုကိုတင်ပြပေးမှာဖြစ်ပါတယ်။ဒီနေ့ကျွန်တော်တို့ရဲ့ဆက်သွယ်မှုကိုတင်ပြပေးမှာဖြစ်ပါတယ်။ဒီနေ့ကျွန်တော်တို့ရဲ့ဆက်သွယ်မှုကိုတင်ပြပေးမှာဖြစ်ပါတယ်။ဒီနေ့ကျွန်တော်တို့ရဲ့ဆက်သွယ်မှု
ဒီနေ့ဒေါ်ကရှောက်လွဲချက်တင်ပြဖို့ခေါ်မင်းတွေကိုစောင့်ဆိုင်းနေလို့စောင့်ဆိုင်းနေတယ်လို့တရားစွဲဆိုခံထားရသူ၃ဦးတွေကနှစ်ဦး
ตัวอ่ะมุ่งไล่ป่าสาวเย็บปีนี่เนี่ยที่อาลุดอชินีอุโมงค์ไซจูกาเปียวบาลเลยใช่ตัวสาวมุ่งเลยสิเช่นเดียวกันอ่ะลุงแม่ลุงแม่ฟ้าสาวเลยก็นึกว่าเล่นกันได้แต่ละเราจำอ่ะที่แม่ที่อ่ะมันจะยังขอแม่ในเสด็จอะไรอ่ะไอ้มาจิโรเชนที่เสียเส้นเราโยงเทงโบราเลยมั้ย เดี๋ยวเสื้อสุขยาดูดีไปก็มุ่งเชื่อไปบูจิมยาเจ้ากูเดี๋ยวลูกก็เล่นแค่ในส่วนเจ้าลูกพี่เดียวไปดันสิทานาเจ้าก็จุดที่อาบูมุ่งจิมยูเมอุโกเส้นข้อจะไปบัวมาพี่ไปเลยเจ้าลูกไปก็เส้นข้อจะไปไปเลยแล้วปีนี้เดี๋ยวลูกจะก็ยงใจใช้สูบีนั่นเป็นชาวเลเจ็บบ่มาไม่ใช่ไม่ยังมาเลยพี่ไปเลยแล้วชิมารอปีนี้เดี๋ยวลูกจะก็มุ่งไฟเลี้ยงกูเล่นแค่ท่าเลยจ้าไอ้เอ็มโก้ยี่จีน่ามีเลยเดี๋ยวมาเสื้อ
ပါရှင်ဒီသတင်းကိုတော့RFA သတင်းတော်မှာဝေမှာထုတ်ပေးပို့တာပါကချင်ပြည်နယ်ဝိုင်းမော်မြို့နယ်ကတတော်ဧရိယာထဲမှာတရုတ်တက်ရှုံကပြောတယ်တရားမဝင်စိုက်ပျိုးနေတဲ့ကုမ္ပဏီတစ်ခုကိုတတော်ဥပဒေနဲ့အရေးယူသွားမယ်လို့သိရပါတယ်မြန်မာနိုင်ငံသားနာမည်ခံပြီးတရုတ်နိုင်ငံသားတွေလာရောက်လုပ်ကင်နေတာလို့မနေ့ကကွင်းစင်းလေးလာတဲ့အထက်မှာပါဝင်ခဲ့တဲ့ဝိုင်းမော်မြို့နယ်ပြည်သူ့လွတ်တော်ကိုယ
ဒီတော့အိရတဲ့လုံတွေလည်းအားလေးတော့ကြည့်ကြပါလုံတွေပဲဂုံမီနာမည်ခန္ဓာအဲ့တော့မြန်မာနိုင်ငံနာမည်ခန္ဓာပေါ့ဒါတော့သုံးသားတော့သိဖို့ပေါ့ပြီးတော့ဒီဒီကျုပ်တွေလည်းဒီအစိမ့်ဂရင်းတက်တော့ခြင်တာခြင်ထားပေးမယ်လဲနာမပါခွန်ပြထားတဲ့ဂုံမီနာမည်နဲ့သူ့အိရရနဲ့လွဲနေသူ့ဇာနေနဲ့ဂုံမီနာမည်တခြားသူတို့ခြင်ထားခုပြထားတာတခြားအဲ့လိုဖြစ်နေတာပေါ့ဝိုင်းမော်ပမော်စားတဲ့ဒေတာတ
ကျွန်တော်တို့ရဲ့ပြောရည်ကိုအရင်ကာလတွေကလက်နက်ကင်ဖွဲ့တွေအခြေစိုက်တဲ့နေဆက်ဒေတာတွေမှာဘိန်းအစားထိုးတိနှက်အဖြစ်စိုက်ပျိုးခဲ့ပြီမဲ့ဒီနှစ်ပိုင်းတွေအတွင်းမှာတော့မြေကြီးနာပမောဝိုင်းမော်စားတဲ့ဒေတာတွေအထိတိုးချက်စိုက်ပျိုးလာတဲ့အတွက်ကြောင့်ညရပြဿနာပေါင်းစုံလည်းဖြစ်နေပါတယ်။တပြည်နယ်လုံးမှာတရုတ်တရှိမပြောဆိုင်အီကတောင်ကနက်လောက်ရှိတယ်လို့ဆိုရကပြောဆိုထားပြီမဲ့
ဆက်မှုဆောင်ကရင်းရဲ့နာစခန်းတုံလောင်ရုံမှာရန်နဲ့ဆက်ဆက်ပစ္စည်းတွေဖန်ဆီးရမယ့်အခြေအနေနဲ့ဆက်ဆက်ပြီးအမျိုးသမီးတူဦးကိုစစ်ဆေးနေရလို့ကြားပြီးနဲ့ဆိုရဖွဲ့ကတယန်စာတာနဲ့တဘာဝပတ်ဝန်းကျင်ထိန်းသိမ်းဝင်ကြီးဦးတီရွေကပြောပါတယ်။ရှောင်းတခင်ဝေယောင်းစစ်ဆေးရမှာတရားမဝင်ရရဲ့သူရဲ့ ဆောင်းတခင်ဝေပြည်ချင်းမှာတရားမဝင်ရရဲ့သူရဲ့ဆက်ဆက်ပစ္စည်းအဲ့ဒီတတ်တတ်တင်တဲ့ဟာအဲ့မျိုးကိုတွေ့ရတယ်။ဒါပေမဲ့ပြန်လဲစစ်စစ်နဲ့တူတူကထောက်ထားပြနိုင်တော့တဲ့မျိုးကိုအခုလောလောဆယ်မှာပြန်နိုင်သေးဘူး။ဥပဒေလုံထုံလုံနည်းနည်းလုံသွားမှာပေါ့။အခုတရားခါတူဦးကိုထိသိမ်းမှာမင်းနေပါလေ။စက်မှုဆောင်ကရေရနာစကန်တုံလာရောက်အတွင်းမှာတရားမဝင်ပစ္စည်းရရှိရဲဆိုပြီးပြည်သူတွေဘက်
ချုပ်တွင်ဦးစီးဌာနနှင့်ပြည်내ရက်တက်ဖွဲ့စားရဲဌာနဆိုင်ရာတွင်မိနစ်ကအစည်းအဝေးလုပ်ခဲ့ပြီးတော့ပူးပေါင်းဖွဲ့ဖွဲ့ကစစ်ဆေးသွားမှာဖြစ်တယ်လို့ပြည်내ဆိုရဖွဲ့ကသတင်းထုတ်ပြန်ပါတယ်။ဒါပြင်ရှောင်းတခင်ဝင်ရောက်စစ်ဆေးရမှာတစ်တွေ့တွေ့ခဲ့ပေမဲ့မြန်မာတက်လုံငန်းပြည်တွင်အရောက်ဝယ်ရင်းနဲ့တစ်ဆက်ဌာနလေးလံတရောင်းချခဲ့တဲ့တစ်တွေ့ဖြစ်ကြောင်း
ยอดดีด้าใส่อาณาวันเจริญนิยมของเสียเป็นนั่งกันรอจีเกสีจีเกสเนื้อท้องเสียเช่นพิมพ์ไฟล่ามาเช่าทากันเช่นอันนี้เช่นว่าอารมณ์ดีจะใช่ไหมนั่งกันรอจีเกสต่ำนั่นเนี่ยเจ้าเล็บเช่นเช่นเนื้อเช่นเนื้ออะไรเจ้าดีกีตาร์ดีดีกว่าได้ใช่ไหมนั่นสิอาเซนอร์ดาอุบลินเนี่ยนั่งกันรอจีเกสนี่มาแต่แสงดีด้าใส่อาณาวันเนี่ยเดี๋ยวเตรียมไว้ปีอ่ะมาแต่แสงดีด้าใส่อาณาวันเนี่ยเลยคุณมีความจริงอยู่ท่านมาต่างเป็นปีเดือนส
ဒီလိုတော့အခုအင်္ဂါဓမ္မဖြစ်တဲ့ဓမ္မကြီးကိုယ်တိုင်ကလည်းဒီကိုယ်ရုပ်ရုပ်ကြီးနေပြောမှာအများဆုံးဖြစ်ရောက်လလူလာတဲ့အတွက်ကိုအများဆုံးဆောင်ရွက်ပေးဖို့လေတိုက်တွန်းလို့ရှိတယ်လို့ဓမ္မကိုယ်တိုင်ဟိုအန်ထားအောင်အများဆုံးဖြစ်ခြင်းဆိုတော့အများဆုံးကောင်းချက်ပုံပုံ
ကျွန်တော်တို့ကဘုရားရှင်ကိုကျေးဇူးတင်ပါတယ်။ရုပ်တော်ရတော့အခုမှကုလနေနေ။ဉာဏ်ကြက်တွေကလည်းထုတ်ဖို့ပဲကြံတော့ပါတယ်။အဲ့ဒီဘုကြောင့်ကြေးကိုကြေးပိတ်တာချင်း၅00လောက်တုံးပြပြီးအမြင့်ဆက်ရှိပြီးလောက်ထုလို့တော့မှာဖြစ်ပါတယ်။ကုန်ကြစည်းကိုတော့တိမောင်း2000လောက်ရှိမယ်လို့ပြောပါတယ်။တိုင်းနေပြည်နယ်လိုက်ဘုကြောင့်ဆန်းကျုပ်သူတွေထုလို့ထားရှိနေကြပါမယ်။ဘုကြောင့်ရဲ့မျက်နှာတင်
ဒီနေ့ကျွန်တော်တို့ရဲ့ပြည်သူ့ကာကွယ်ရေးအစိုးရအနေနဲ့ဒီနေ့ကျွန်တော်တို့ရဲ့ပြည်သူ့ကာကွယ်ရေးအစိုးရအနေနဲ့ဒီနေ့ကျွန်တော်တို့ရဲ့ပြည်သူ့ကာကွယ်ရေးအစိုးရအနေနဲ့ဒီနေ့ကျွန်တော်တို့ရဲ့ပြည်သူ့ကာကွယ်ရေးအစိုးရအနေနဲ့ဒီနေ့ကျွန်တော်တို့ရဲ့ပြည်သူ့ကာကွယ်ရေးအစိုးရအနေနဲ့ဒီနေ့ကျွန်တော်တို့ရဲ့ပြည်သူ့ကာကွယ်ရေးအစိုးရအနေနဲ့ဒီနေ့ကျွန
ဒီကနေ့ကျင်းပတယ်ပြည်သူ့လွှတ်တော်အစည်းအဝေးမှာပြည်သူ့ဝန်ကြီးဖြစ်ကျန်းသက်စာချိန်ဆိုပြီးဝန်ကြီးကအခုလိုပြောခဲ့တာဖြစ်ပါတယ်ရှင်စင်ကိုမှုတီကတော့အများကြီးပေါ့နော်ဒီစင်ကိုမှုတီကတော့ရှုပ်တယ်လို့တော့မရဘူးကျွန်တော်တို့လီလီနဲ့နဲ့တန်နေပြင်းနဲ့ကျွန်တော်အဖွဲ့တွေနဲ့ တိုင်းမြင်ပြီးတော့မှတပြည့်ပြည့်ကျွန်တော်လုပ်သွားပါပါတပြည့်ဆိုတော့အချိန်တော့သိမရှိကျွန်တော်လုပ်ရည်ကြီးတော့လုပ်သွားအောင်ရတဲ့ပိုင်းကပြင်ရမှာပဲနော်အစုံပဲနော်ဘယ်ပိုင်းရလို့သတ်မှတ်ချက်မရှိဘူးကျွန်တော်တို့ရတဲ့ပိုင်းကောက်ပြီးတော့တပြည့်ပြင်သွားမှာကြားပြင်လဲရှင်းနှီးမြုပ်နှံမှုတွေကိုရှာတိုင်းလွတ်လွတ်ကူကူမလုပ်စေချင်မဲနဲ့ထိရောက်ပြီးတော့အကျိုးရှိမဲ့လုပ်ငန်းတွေမှာဒါ
Usowingo, Asato Kan Alai Jale Pipare. When you Usowing Han, Yama Nanganaga go to a mu, MFTB ma, the bound donze or look in the loo, Jambi Pilas, Sangnija, look and get to Pipare. At that year she says she do mo, we were Muri Shini, we may, Jama Yia Gamon the loo, Pinya, near to a dredge of Miadu Mosebuziama Shibulu Le Biovari, to be a Jama in Nepatabi, so in the Namene, so we may two Pusai be Nita in Elule, when you Usowing up Piovari. ဒီလိုမြန်မာနယ်စပ်ယူနန်ပြည်နယ်စစ်ဆောင်ပနာကိုပိုင်အုပ်ချုပ်ခွင့်ရဒေသမှာကောင်းကင်ကနေပြီးတော့ဥက္ကပြန်အပိုင်းစာတွေကြားခဲ့တဲ့အတွက်ဒေသခံရွာသားတွေအနေနဲ့ဈေးကောင်းရဖို့အပြေးအလွှတ်တောင်းရရှာဖွေနေကြတယ်လို့ဆောက်ချိုင်းနာမော်နင်ပို့သတင်းစာကဒီကနေ့ရေးသားလိုက်ပါတယ်။အဲဒီဥက္ကကအပိုင်းစာတွေကစစ်ဆောင်ပနာဒေသမဟန်ခရိုင်မှာပြီးခဲ့တဲ့တောက်ကြနေ9နိုင်မိနစ်40လောက်
ดอลลาร์ชิทองนี้บ้านในนิมยาเร่จวงเงินงาดาวที่เจ็บปวดเลยลุติยาบาร์เร่อะไรโอกาสเก็บไปใช้เงินเช่นตัดจวงมาเลยลุจงจีนี่จ้าเร่ตัวเล่อะคุณลุเจ็บยังวัยอยู่นี่ดาลุสุบาร์เร่เสียงปนักนามยาลีเจียนยูมาแต่งทว่าเกเรอเมริกันอากาศเอเจนซีนาซาเอสโซยาปีกเรออตุบาลากาเล่เสียงเป่ากวยาแตงยิงงาลีเซนเนียเร่โอกาสเก็บไปใช้ทุกข์ตนาอีกกิโลเมตรงาดาวน์นัทองนู้นเนี่ยจ้าอยู่แค่ลุติยาบาร์เร่ เสียงสัมปนาคุไปอุจจคุยติดาฮะลาอูมีมาเนตตงเวซัยเนซามาชีลาพิปาร์เลยครับเนี่ยที่มันในงานสัญญาตรีนี้ก็อุ้งเรียงจอนเนตตัวเต็งติวิโลกาจิมจากเกลาวาเช่มาจากเกมาร์สเซตต์วิญญาณเจตุเนตตินพิปูเจตุยูนาเซียมาบ้าลูกเลตอาชาแต่อาริฟิเยอิงานีเนียสิสินวิโกเซเลตันหุ่นดีบาร์เอเกะคุณเรียงจอยกุโรคลิสิตาฮองกูอังกุทวีมุนเนปัตติบีจิมจาบุโน โอเคว่ะดีท่านนั้นชามาคันอะไรคลิสต์ดาวกูอังกูทวีอุกุตคาที่นั่งงานเราเที่ยวมาดิเซอุบลีปูมาคุณเนี่ยทับปีเตียสเวทาร์เอตัวเจ้าที่กันนี่มาเราดีตะโกนเสกันยูเนตียายมาจงทุกเขวาร์เลยไอ้เจ้าเราจันรุอาร์ฟิตเรนเอากูอังติงกาสปีเตียบาลีนะครับเนี่ยโอเคกูอังกูทวีอ่ะมุดตงกูเนตียาสเวสุขันอาญาบีนั่งงานเราจีนยูพิเศษมุปูมาเตียายมาทีแม่มีมุปูมาเนี่ยท่านนั้นเนี่ยชาวละไม่ชามาคันเกียบี นอกจากสวยสุขนาดใหญ่นั่นเองเราเที่ยวมาดิเซอุบลีปูมาคนเนี่ยแต่ก็มีแต่เสกันอยู่เนี่ยมูเยี่ยมมุมมองอ่ะทำไมแต่ยาสวยสุดท้าวเลยแต่ยังต้องดูเนี่ยนี่ดูมูชีจับีกูอังกูทวีก็เสียดจ้าละดูชงพียงชาวทามัวเลยลีเบลเอาชีลาเลยด้วยเนี่ยไม่ใช่จริงเลยวิโลกูอังกูทวีมาพิจิตรมาอีสาวิงก์เดียวว่าเลยโอ้โหที่มาบลูปงนั้นพิจิตรจับีเดียสโรโอ้ยงยงเต็นท่าเลยหุ่นสุดจ้าลีเบลยังตัวบีเลยลีเบลยังตัวบีสโรโอ้ดีเบลก็เลย ตัวอังกฤษบ้างก็เลยคุณอาจจะรู้ว่าไม่ใช่แม้สุดเลยใช่เลยตัวสิ่งเดียวมาเลยบางส่วนนี่โอ้แต่ว่าบอกแม้เดียวว่าพี่น้องเลยตัวแม้เดียวมาพี่บอกมาแล้วโอ้ตัวเราเที่ยวมาไปอย่าอารมณ์ว่าชีนี่รอตัวเราสองเจริญเนี่ยไปเลิกตัวเรา
มารู้ป่ะมารู้เนี่ยบีบเนี่ยบีเจจีเนี่ยบีบอ่ะลุงคลีสต์ตาฮ่องกูอังกูทัยฮะแล้วสิมูยินไซเนียเนี่ยนั่งยังเอาเทมเมอร์อุบลีปมมาข้องมูโก้แต่กูมีแต่เสกันมีเนี่ยมูเยี่ยมมองมองอ่ะเตี้ยลูปิลูเตี้ยส่วนสุดท้าละพี่กูอังกูทัยเอ็มมูยองเบียงเสสีดานะปัตตาบีขยันยองอ่ะจังเปียนจาระมีมาชีเรตัว กองกุฏิเอ็มมูยองเบียงเสสีดานะปัตตาบีขยันยองอ่ะจังเปียนจาระมีมาชีเรตัวมูอ่ะจังจานี่เดี๋ยวพี่ป่ะเลยกองกุฏิเอ็มมูยองเบียงเสสีดานะปัตตาบีขยันยองอ่ะจังเปียนจาระมีมาชีเรตัวมูอ่ะจังจานี่เดี๋ยวกองกุฏิก็เปียวป่ะเลยอ่ะมูเบียงเสสีมูเนี่ยปัตตาบีดีดีอาตุจิโอจันโอ้ะโอ้ะกูเช็คกูเตียอาตุจิโอจันโอ้ะโอ้ะจังหวะยองจิมูมีชิวบาลูยองจิมูมีชิวงานงานข้าวเวียมูมาเลยตัวเตียโลโลบีจันโอ้ะเนเนสีเนี่ยยินดงยินด
ကိုယ်စုံလဲရုံပြောင်းတင်လာတာ၄ဘက်ကြော်ပြီရမန်ကြီး၄ဘက်ကြော်ပြီအခုအချိန်ထိဘာမှဟိုခရိုင်ရုံးကနေပြန်လာပြန်ကြလာခြင်းမရှိဘူးအကြောင်းပြန်လာခြင်းမရှိဘူးဘာမှတူးကြလာခြင်းမရှိတဲ့အတွက်အမှုတွေကအများကြီးကြန့်ကြနေတယ်တရားရုံးတွေကမှန်ကန်တဲ့တရားစီရင်မှုမရှိတယ်လို့အမှန်တရားတွေကိုဘယ်အချိန်မှရမှာလဲလို့နိုင်ငံတော်တမနာကိုကိုအောင်ကိုထွေးကမေကွန်ထုတ်လိုက်ပါတယ်ကျွန်တော်တို့ကဘာလဲ
ตัวเนี่ยดูจีกูเรียนเอาเดียร์ลูกเราไปรอโอ้นี่เนี่ยเสียดเนี่ยเดียร์ยังไม่ที่แม่มีมือเดียร์เนี่ยถ้าไปรอเดียร์ส่วนนี้เลยแต่แกเดียร์ยังไม่ที่แม่มีมือเราได้ดีเดียร์ยังเนี่ยเลยจันโอ้พี่แม่สู้จีดูเลยยงจีนั่งเราเดียร์ยังเนี่ยไม่พูดแม่แกเนี่ยเดียร์สิ่งกูอยู่จันโอ้รู้ไม่ยากสิบูเนาะฉันเนี่ยจริงๆเลยแม่แกเนี่ยเดียร์สิ่งกูไม่ใช่เดียร์ยังเลยสมมุติมือสุดอะไรฉันเนี่ยจริงๆไม่ใช่เอ้ยเราจันโอ้ร
ကျွန်တော်မေးခြင်းနေဗျကိုအောင်ကိုရေးရကလေးစစ်သားဘဝအတွေ့အကြုံတွေကိုသတင်းမီဒီယာကနေတဆင့်ထုတ်ဖော်ပြောဆိုခဲ့တာကြောင့်တမတော်ကနိုင်ငံတော်အကြီးအကျယ်ပြည့်စုံမှုနဲ့တရားစွဲဆိုခဲ့ပြီးအဲ့ဒီအမှုကိုရင်ဆိုင်ခြင်းကတရားသူကြီးကိုဆဲဆိုမှုအတွက်တရားရုံးမထီမဲ့မြင်မှုနဲ့ထပ်မံတရားစွဲဆိုခံရပြီးအမှုနှစ်ခုအတွက်ထောင်ဒဏ်နှစ်နှစ်ခွဲကြာခံထားရတာဖြစ်ပါတယ်တရားရုံးကို
ဒီနေ့ကျွန်တော်တို့ရခိုင်ပြည်နယ်ရဲ့ဒရင်တင်ပြရအောင်နော်။ ရခိုင်ပြည်နယ်ရံပြမြို့နယ်ကပြည်နယ်လွှတ်တော်ဘက်ကသတင်းတင်ပြရအောင်နော်။ဟုတ်ကဲ့ပါရခိုင်ပြည်နယ်ရံပြမြို့နယ်ကပြည်နယ်လွှတ်တော်ကိုယ်စားလှယ်ဦးတန်းမောင်ကိုရခိုင်ပြည်နယ်အစိုးရကဆက်သွယ်ရေးဥပဒေပုံမှန်66ခါကြီးနဲ့အရေးယူဖို့အမှုဖွင့်ထားတဲ့ပုံမှန်ဝေမျှမှုတွေရှိနေပါတယ်။RFA သတင်းတော်ကိုမင်းတဲအောင်ကဆက်ပြီးတင်ပြမှာပါရှင်။ဟုတ်ကဲ့။ရခိုင်ပြည်နယ်ရံပြ
ရခိုင်ပြည်နယ်ပညာရေးညွှန်ကြားရေးမှုယုံဒုတိယညွှန်ကြားရေးမှုဦးစီးနှွမ်လာကတရားလိုလုပ်ပြီးတော့စစ်ပြည်မြို့အမှတ်တဲမြို့မှာရဲစခန်းမှာဆက်သွယ်ရေးဥပဒေပုံမှန်60ကျောက်ကဟာကြီးနဲ့ဂျုံလာသုံးရက်နေ့ကအမှုဖွင့်လာတာပါဒါဟာပြည်နယ်အစိုးရဘောဒေသခံတွေရဲ့ယုံကြည်မှုရောကြစေနိုင်တဲ့လုပ်ရက်တစ်ခုလို့ဝေဖန်သူတွေကဆိုပါတယ်ဒုတိယညွှန်ကြားရေးမှုဦးစီးနှွမ်လာကတော့အခုလိုအရေးယ
ဒီလိုလူစုနဲ့ကင်းကွာနေတဲ့ဆိုတဲ့အချက်ဟာရခိုင်ပြည်နယ်မှာလက်ရှိဖြစ်ပေါ်နေတဲ့အမှန်တရားတခုဖြစ်တဲ့အတွက်အခုလောက်ရမှာဖြစ်သိမှုလို့စစ်တွေမြောက်ကန်လူကြီးတွေဦးဖြစ်တဲ့ဥဒပွင့်ကပြောပါရယ်။ ခမင်းနေဆိုတာဟာတိုင်းနယ်ပြည်နယ်ဆက်လက်ကူမှာဒီလူစုနဲ့ကင်းကွာဆုံးဒီလူတွေကမှကမှုနေသောအစိုးရဖြစ်တယ်လို့ရေးတာတခုတွေးလိုက်တယ်။အဲ့ဒါဆိုရင်လည်းဒါမှန်လို့ပြောတာပဲကျွန်တော်တို့လည်းဒါလိုပဲမြင်တယ်နော်။ဒီခမင်းနေဆိုတာဟာဒီလူစုနဲ့ကင်းကွာနေတယ်ဒါကလူတိုင်းပြောနေကြတာပဲ။ဒါလေးပြောရင်ဟောင်းတဲ့ဆက်သက်မှုခံလို့တယ်ဆိုတာလည်းဒါငံကြီးသုံးကောင်းသမားပြောင်းမပြီးသားဘူး
Namanigan, Dangan, Yaram Hidden. The Gallo did the Lutuna, so I can go there so in
ဒီလိုလုံးချင်းကပို့ပြီးတော့ကင်းကွာစေမယ်လို့ကျွန်တော်တို့ကတော့အဲ့လိုပဲသုံးတော့ပါတယ်။တောင်လုံးမှာဖြစ်တဲ့ကိစ္စပါလို့ဒါကတော့ဘယ်လိုပဲပြောလို့ပါလဲ။ပြည်နယ်လွှတ်တော်ကိုယ်စားလှယ်ဦးတန်းမှာဦးရေးသားခဲ့တဲ့စာထဲမှာအခုနှစ်မှာမြန်မာတိုင်းနိုင်ငံလုံးကတက္ကသိုလ်ဝင်နှန်းအောင်ချက်ရခိုင်နှုန်းကိုမောင်းရင်ဖော်ပြမိခဲ့တဲ့အတွက်အမှန်ကိုသိသိချင်းပြန်လည်ပြင်ဆင်ခဲ့
ဒီနေ့ပုံမှန်60ကျော်ခါကြီးနဲ့အမှုန်ဖွင့်ထားတဲ့အကြောင်းရင်းတွေထဲမှာပညာရေးနဲ့ဆိုင်တဲ့ကိစ္စတစ်ခုတည်းမဟုတ်ပဲအစိုးရကိုဝေဖန်ပြောဆိုထားတဲ့အချက်တွေပါဝင်တယ်လို့ပြောပါတယ်။လက်ရှိအစိုးရလက်ထက်မှာလွတ်တော်ကိုယ်စားလှယ်ရဲ့လွတ်လပ်စွာပြောဆိုခွင့်ကိုကန့်သတ်ရှင်းတဲ့သဘောလားဆိုပြီးတော့မိကွန်းထုတ်စရာဖြစ်နေတယ်လို့ရခိုင်ပြည်နယ်သတင်းဥပဒေအထောက်အကူပြုအဖွဲ
ตัวเขาจะเลยก็โน้มโยนเชียร์จ้าเลยสู้แล้วตัวกูจะเลยเดียวกันตัวมีนี่เขาเจ้าตัวลูกตาลูกบ่กูต้องชิมตัวอะไรพี่เด็กเดียวกูดีดูเดียวสุดเลยสุดละก็จะโดนเยี่ยดีแล้วสู้เจ้าสู้คุ้งกูจ้าชิมเข้าตาเลยเดียวสู้อะไรเท่ามาแล้วตัวกูจะเลยไม่เอาสุดท้ายเดียวกันจะทำยังไงเดียวกันจะโดนดีกูเต็มหัวกูเลยสู้อะไรเดียวสู้อะไรเท่ามาดีแล้วตัวกูจะเลยเจ้าไปคุ้งอยู่แบบนี้แต่ถ้าเวลาสุดเลยค่ะจะโดนไม่ค่อยโดนเจ้าเลย
ဒီကိစ္စနဲ့ပတ်သက်ပြီးအနိုင်ထက်ပြူတာမတရားတရှိကန့်ကွက်တာအသေးရဖြစ်တာနှောင့်ရှက်တာမလျော်ဩဇာသုံးတာဒါမှမဟုတ်ရှောက်လန့်တာစားတဲ့အင်္ဂါရဲ့တွေကိုဖော်ပြထားပါတယ်ဒါပေမဲ့ပြည်နယ်လွှတ်တော်ကိုယ်စားလှယ်ဦးသားမအောင်ရေးသားခဲ့တဲ့အချက်လက်တွေဟာပုဂ္ဂိုလ်တို့ဥပမာရေးသားပြောဆိုရာမျိုးမဟုတ်တာကိုတွေးရတဲ့အတွက်အစိုးရအဖွဲ့ကတရားစွဲဆိုခြင်းလို့စွဲဆိုတဲ့သဘောမျို
Amagan Binan at Montecugo, Pansy Sisigwin Donaha, Ubidin and Yomo Machine Uso Birole, Ubid Jonia Duriga Tabia Javare, Rakambin and Hodon at Bine Suyaroja, Potamuriha, a cool head drama bomb of Yentana Nevare, Bine Suya Puega, did I rest on your man Lunga Nuebo, Bine Hodogo Demia Suinera, Ninas on Yoda de Machida Dre, Sibin Dayaye when ye appears on your carry Umiango, Dawing and a Yesabo T. Hodoga Sumia Kevare. A lot of Bine Suya Pue, Banaye, a consumer gain as he wire when you Ujo Eving Ole, Dowing on a yes, a yes, sujadine, Hodoga Sunsan Sisigabi, Majagan Hodoma, make some people shinibare. Dear Shinri Dema, Bine Hodogozle Ugo, Bine Suyaga, Sadoye Ubre Boma Chalsujaga Hadine, a moonpoint a yebo loss on air, a shinne Mopo Balara Pibare. Rakambin and Hodone, Bine Suyaroja, a shinneriha, Porta Murigane, take that to Murisi Udini below, Bine Hodogozle Uanga Tunda Barre. Lodora, a soya puna, a pote muani, take that green musico, twane, elutonomine. Erilo, Bama Hode Kisali de Lirigu, Chalo Mimisoye, Lodo Pagale, a soya mapata de Kisaligu, General Piambi, the Yagada the Ricardo Sorama Kisali, Shini. No, Ovi Pinjalali, Melo, General Usare, Mandega, Lodona, Soha, Janet Nine Milo, is in that you can be the Chugu Soya make a summer, the Loyo to Pana the Pat, Tuna Muri, Dema Muri. ยาวุฒิยาวจันทร์สิมุฒิผิดล่ะเยดาริยาอนาคตจะมากองอูอะไรจองจะลงมีนาก็รู้ปอดได้มูกันในเส้นที่ยาวุฒิยาวคิดได้ยังใส่มุฒิผิดล่ะเลยไม่รู้จะโน้ตตรงได้ป่ะเด็กจ้ะรักษาเป็นในอสุยาพ่อเนี่ยเป็นในทุกข์ก็จะเลือดอู้ก็อะคุณเราอมุ่งเพื่อเยี่ยวโบโจ้ดาราเนี่ยปัตตาบีแต่ยาวุฒิทุกข์ก็เบี้ยวสารไม่ชิดเดือดรู้แต่ยี่โลอพี่อมุ่งเพื่อนอะไรเป็นในปัญญาเยี่ยมยงตาวิชิตุริกาเลยอาทิตย์ทุกข์ก็เบี้ยวส
Amia Pia Radigo, Rakan Binega Principal Lumon Konyago, Atombuni Dure Aja. We ban Yeda Jare Ajana repeated way, Baby Tujara Mashibule, Yoso Muri Shibare, Dabime Soya Pega, Binatu Gosele de Ugo, Akulo, Yibo Josare Bomaro, Namlin and Pia Relo, Didagani Aja, Yoso We ban Yara Pibare, Binatu Gosele Udama Ugaro, Tua Nina Amango Yidagara Pied way, Tuabo Amunpinare Gizabo, Yinsan Pishin Domelo Biobare, Kamia. ကြတော့ရခိုင်ပြည်နယ်ရင်းရဲ့ပြည်နယ်လူတော်ကိုယ်စားလှယ်ဦးတန်းမောင်ကိုရခိုင်ပြည်နယ်အစိုးရကစက်သွေးဥရေပုံမှန်66ကကြီးနဲ့အေးအေးမှုဖွင့်လာတာနဲ့ပတ်သက်ပြီးကိုမေတ္တရောင်တင်ပြခဲ့တာပါဒီကိစ္စနဲ့ပတ်သက်လို့ RFA ကရခိုင်ပြည်နယ်အစိုးရအဖွဲ့အတွင်းမှုဥတ္တမောင်ဆွေကိုဖုန်းနဲ့ဆက်သွေးခဲ့ပြီးမဲ့ဖုန်းလက်ခံဖြေကြားခြင်းမရှိခဲ့ပါဘူးရှင်
Okay, kuning ini jadi aku nanti di pihne soya pui wujud ini pada dia tidak jaga kulit saya, no? Okay, walaupun saya siap ini apa, hari mata yang lagi awak wujud tu yang apa, wujud lalu kuzle kuna u Indonesia ni yang lila ikhizin tu yang mekisau, tami kena apa le? Tanah pada lu di siman benda wujud u sain sian telungu, jenuh arah fitri nama mahu matang sebab mimin ada nasi ni bawa kembali. Soya pui apa? Jadi na iya, wenji itu apa wenji? Lada gosle, kuni apa? Dan yang zaki jenis iya, oh, dalam rayuan aku membeli dua macam tu aja, aku supaya dia lupa. Di ni soya pui bagau belum ada di thale saya. Jisim belum ni boleh, jangan membeli ni mah. Tapi kalau kalau ni di sini mah, kalau mah lada gosle, jadi na di sini saka, beli no cheese soya mah, di sini beli malu ya mah, beli sini piam ya, dengan sini piam lah. Mungkin kalau pun komisinya soya mah, lalu dia akan kata kalau kalau mungkin siapa beli, mah jangan lalu sini lah, apa dengan 你看那个你吃了嘛，就那种我身体不过的太嘛，哎，我就那种多吃些，再给你家里嘛，这个苦都都来吃，拼命的去耍了嘛，就那。我今天不呢，的，所以啊，不，不呢，但我是也独立哦，路道过子来的哦，不呢，但那个咋起身的呢？不得必要，比方说，所以啊，不呀，市面上干这么吃的，不露面洗来了吧？路道啊，路道啊，这大米，那所以啊，所以啊，这大米，这豆干呢，比方说你多的，你不能多的，是的。看你那我今天不得了嘛，是那个，你可把东西啊，把的从他那个就弄啥了不呢？ Okay, wah, yang kau tanya tadi, soya apa wujud itu ada di Ford car atau sesi wajib. Nampak sesi sekolah penanya mati tuan ya tarane. Mula bermah, wujud dan cawang siya ini mungkin lembap. Tapi lu tahu sulai juga lu tahu mati entah macam kau cakap lu, biru je cemale. Tapi soya gubernur ni cakap, arah fitri dalam tv mesin asal biru jam mawasnya. Okay.
ရှင်ဦးတိုင်းဒေသကြီးအစိုးရဖွဲ့ရဲ့2018ခုနှစ်ဂျာတုံးခံမှန်းကျင်ငွေစင်းရထားချက်ထဲမှာဝင်ကြီးတွေအတွက်ဖို့ကာစဲစည်းဝယ်ယူဖို့ငွေကျပ်သိမ်းပေါင်း1000ပန်လုံငန်းမှာငွေကျပ်တန်း600ရှိရရှင်းနေမြုံနံပူရထားတဲ့အပေါ်လွှတ်တော်ကိုယ်စားလှယ်တွေနဲ့ဖန်နာရေးစီမံကိန်းနဲ့စီးပွားရေးကော်မတီတို့ကကန့်ကွက်နေကြတာဖြစ်ပါတယ် အဲ့ဒီရထားချက်နှစ်ခုကိုပယ်ချက်ပေးဖို့ဖန်နာရေးစီမံကိန်းနဲ့စီးပွားရေးကော်မတီဥက္ကဋ္ဌဒေါ်စင်နာမင်းကလွှတ်တော်ထံကိုတင်ပြခဲ့တာပါမြို့တော်ဘက်မှာငွေကျပ်တန်း600ရှိရရင်းနှီးမြှုပ်နှံမဲ့အပေါ်မဖြစ်သင့်ဘူးလို့ကန့်ကွက်ကြတာဖြစ်ပါတယ်ကိုယ်စားလှယ်တွေကကန့်ကွက်နေပေမဲ့အဲ့ဒီရထားချက်နှစ်ခုကိုမပယ်ချက်ပေးနိုင်ကြောင်းတိုင်းစိုးရအဖွဲ့ဝင်စီမံဘဏ္ဍာဝန်ကြီး
ဒီလိုမျိုးရလက်ချက်ကအသုံးပြုပြီးတော့ဟောင်းနှင်းနေတဲ့ရှင်တွေဖြစ်တဲ့အတွက်ကြက်ခိုင်မှုမရှိကြောင်းကိုတင်ပြခဲ့ပါတယ်မြို့တော်ဘန်ဟာစီးပွားရေးလုံဆောင်တဲ့ဘန်မဟုတ်ဘဲရန်ကုန်မြို့တော်စီမံသားရေးကော်မတီကရရှိတဲ့အခွင့်အဏ္ဏတွေကိုတင်ထားတဲ့ဘန်မှာငွေကြက်တန်ပေါင်း6000ရာရှင်းလင်းမြုံနှံမှုမလို့အပ်တဲ့အကြောင်းထောက်ဆန္ဒမင်းကမနေ့ကလွှတ်တော်မှာတင်ပြထားပါတယ်တိုင်းလွှ
ကျွန်တော်တို့အငယ်တို့ဘောရုံးနယ်တွေမှာကဒီဖွံ့ဖြိုးရေးအတွက်တည်ဆောက်မှုလုပ်ငန်းတွေမှာရော့သွားတာပေါ့ဒီလမ်းပြင်ဖို့တို့ဒီရေမြောင်းတွေလုပ်ဖို့တို့ကြတော့တို့တော့ကိုယ်တိုင်တွေကဒါတို့မြို့နယ်လိုက်မြို့နယ်လိုက်မှာနည်းနည်းရော့သွားတာပေါ့ရော့သွားတဲ့ဟာကဘာမှဟိုမှာပေါ့ဒီစီမံဘာမှလည်းအငယ်တို့ကန့်ကွက်တယ်တော်တော်ရှည်ရအောင်လေဒါဦးလည်းကန့်ကွက်တယ်ဒီကားတွေကလည်းများတယ်ပေါ့
ก็เอาตั้งใจเลยเสร็จมาทีเด็ดเองมาแล้วไอ้ข้าจะรอเลยโหที่เราจีมาตรงสิจ้ะนะจะมารู้ว่าตาเว็บบอลูเลยสูรุ่ยเสร็จต่อเต็งยังกาละเวทีเลยเว็บบอลเนาะแต่เมื่อกูจะรอเต็งจะทำเนี่ยนี่เลยเสร็จเสร็จสิ่งเราสูรุ่ยขับไปจะมารู้อะไรกันกว่าแต่เมื่อเช้ามันนี่ลืมไปสูรุ่ยเสร็จอุ้มมาลิงอาที่เว็บมาแต่มาแต่อุ้ยจะบอกว่าถ้าเราแต่ช่วงเราคงล้มเวลาไม่ใจกูดูเจ้าจ้าเว็บแต่มาตัวเว็บบอลลิงอาที่เราเว็บมาสูรุ
นั่นไงน้องวยเด็กขนาดนี้ผู้สูงวัยที่เอาเย็นนี้เราหนุ่มปงสันได้ตัวเราที่สั่งยาต้องไล่ตามพวกเราเนาะวันที่อาเจียวเลยทำไมทำไมว่ามาต้องไล่ตามอุศระโอเคทำไรจ๊อตัวเป็นแม่ที่กันอาเจียตาทำไมรู้ว่าที่เป็นแบงก์อ่ะเลตโลมาตัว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 ที่เป็นแบงก์อ่ะเลตโล
ตัวจมารุว่าตัวผมไม่ถูกเขาที่เป็นแบรนด์นี้เนี่ยตุ๊กตีเป็นเยอะเว้นช่วยประสานนี่เนี่ยเว้ยเลยแบรนด์นี้ยังเอาสูตรเสียงยาวิโดจมารุว่าอยู่ซาเลยแล้วที่ที่สั่งเลยสั่งลงงานนี่ตัวผมวิจิตรนารุว่าลุงยารุตัวกาจารุแต่ถ้าสั่งนี่ได้ที่ได้เว้ยนี่มันนั่งยังมันนั่งยังเราไปสั่งนี่ที่ได้เว้ยโอเคแล้วลูกเสียงเนี่ยบอกว่าไอ้ภาษาอีกไอ้มาตัววิจิตรนี่มันทำอะไรมาลูกเสียง อันนี้ยาทาเจนนะครูปอกุศลเรื่องการที่ผิวเปรี้ยวสีจะไม่ใช่เจ้าเนี่ยแม้ว่าส่งเสียบูดาเปียจ้าวอะไรวันจีอุ้มยังต้องอารอแม้ว่าส่งเสียเด็บเพชรเช่ตั้งลูกดอกอาจจะยืนยันอยู่เช่ที่ผิวเปรี้ยวเจ้ากูตาลูจินจ้าวมันเองอาลูกดอกมาเต็มยาทาวอะไรตั้งลูกดอกเนี่ยสุยาพูดจ้ามาตัวรักกูเลยนี่แหละจ้ะที่เพชรยาทาเจนเนี่ยตั้งลูกดอกกุศลเรื่องส่วนหนึ่งจะมีเจ้าดีกูวันจีเจ้าทั้งกูเปลี่ยนเลยเปรี้ยวสีส่งเสียทา
ဒီကိစ္စနဲ့ပတ်သက်ပြီးတော့လွှတ်တော်ထံကိုအကြောင်းပြန်ကြားလာတာမျိုးမရှိသေးပါဘူး။ဒီကိစ္စနဲ့ပတ်သက်ပြီးတော့လွှတ်တော်အတွင်းမှာကန့်ကွက်မှုတွေရှိနေတဲ့အပြင်အများပြည်သူကလည်းတိုင်းဆိုးရဘုံမှာဝေဖန်မှုတွေရှိနေပါတယ်။ဒီကိစ္စပေါ်မှာရန်ကုန်မြို့ကတခုဖြစ်တဲ့မမိုးကအစိုးရအနေနဲ့စိန်ခံပစ္စည်းအတွက်ငွေကြေးအမြောက်များတုံးဆွဲတာမဖြစ်သင့်ဘူးလို့ပြောပါရတယ်။ ထောင်နဲ့ကားဝယ်မှာဖြစ်မှာလားပေါ့။ဒါဆိုအမတို့တိုင်းကြီးအရင်စင်းရည်မတို့ပြည်သူရစီရနေပြီးတော့ကပ်ထားတဲ့အခွင့်အရေးကိုဒိန်ခံဖို့အတွက်အစိုးရကတုံးပြစ်လိုက်တယ်ဆိုတာဟာမတို့ပြည်သူတွေအနေနဲ့ခံစားခြင်းတော့အရင်ဝင်နေစရာကောင်းတော့ပေါ့နော်။မဖြစ်သင့်ဘူးလို့ပဲ
อามาเราเจอใช่ไหมที่แค่ปูเปลือกเด็ดตาเลยเวลุยาวาเลยเอเดสจูร์ฮาเลยเอเดียมาสมาร์ทยาต้องใช้ได้ยี่สิบวิโอจากเกี่ยวกับผมสมาร์ทยาสิ่งนี้เลยต้องเจอเนี่ยสุดยอดสมาร์ทยาเลยดูยังยาที่เราพิจารณาเลยพวกก้าวที่อามาเราไม่เข้าใจไม่รู้การนี้เวเนเวสุดที่ตัวยังเลยจ่าเลยรู้จ่าเลยเอเดียน่าเลยเนี่ยรู้มาสาบนะฟูดก้าวเซจีเวยุเมกิสาฮะไม่พิจารณาวิพากษ์สมุริชินิดลูกการจงเสียริกาเลยตัวยอร์เรกการจงเนี่ยยี่สิบปงพอนิจาวา
ဒီနေ့ဆာမှုတိုက်ဖျက်ရေးနဲ့ပတ်သက်တဲ့တင်ပြချက်ကိုလည်းဆက်ရအောင်နော်ဟုတ်ကဲ့ပါဒီမြန်မာနိုင်ငံမှာအဂရိလိုက်ဆာမှုတိုက်ဖျက်ရေးလုပ်ငန်းတွေဟာအခုတည်းပို့ပြီးတော့ပွင့်လင်းမြင်သာဖို့လိုသလိုအဲ့လိုမျိုးအဂရိလိုက်ဆာတဲ့သူတွေကိုလည်းစံပြအဖြစ်နဲ့အရေးယူဆောင်ရွက်မှာပဲထိရောက်အောင်မြင်မယ်ဆိုတဲ့ထောက်ပြချက်တွေရှိပါတယ်ဒီကြောင့်မတင်တည်စားပြီးတင်ပြပါလိမ့်မယ
အဲ့ဒီနောက်မကြခင်ရပိုင်းအတွင်းမှာပဲစီမံကိန်းနဲ့ဗန်ဒါရီဝင်ကြီးဌာနရဲ့ပြည်တော်စုဝင်ကြီးဦးကျော်ဝင်းကိုလည်းအဂရိလိုက်စာမှုတိုက်ဖြတ်ရေးကော်မရှင်ကစုံစမ်းနာရီလုပ်တယ်ဆိုတဲ့သတင်းတွေထွက်လာပြီးရဲ့နောက်ဦးကျော်ဝင်းကလည်းရာထူးကနေနှုတ်ထွက်သွားပါတယ်။ဝင်ကြီးဦးကျော်ဝင်းရဲ့ပတ်သက်ပြီးတော့စုံစမ်းစစ်ဆေးမှုတွေကိုအမြန်လုပ်နေပြီးတမနာထံကိုတင်ပြသွားမယ်လို့
อธิการก็อัจฉริยะชาสามูเรอักริไลสามูเรซซัวว่าชื่อนี่แหละမြန်မာနိုင်ငံမှာအကြီးတိုက်ဖြတ်ရေလုပ်ငန်းတွေကိုထိထိရေရောက်လုပ်ဖို့လိုမယ်ဆိုပြီးတော့လဲထောက်ပြနေကြတာပါဒါပေမဲ့အကြီးတိုက်ဖြတ်ရေလုပ်ငန်းတွေဟာပွင့်လင်းမြင့်တာမှုမရှိဘူးလို့ရှင်နစ်ခေနိုင်ငံရေးမဂ္ဂဇင်းရဲ့အက်ဒီတာချုပ်ကိုတန့်စင်ကတုံ့တက်ပါတယ်ပြည်ပြည်နောက်မှာထင်ရှားဆုံးဒီရေယူမှုကတော့ ก็ดีอ่ะหนูหมูเดียวโหด่าเยอะอยู่ดาวป่ะเนาะเยอะอยู่อ่ะปุ๊บเนี่ยเนี่ยเยอะอยู่เลยดาวเรื่องนี้เลยဆိုပြီးတော့ထုတ်ပြန်တယ်ပေါ့ဒါပေမဲ့လည်းခုနောက်ဆုံးဖြစ်ခဲ့တဲ့အစီအမံပနာဝင်ကြီးเนี่ยပတ်သက်ပြီးတော့ဒရင်းတွေကအစိုးရဘက်ကလည်းဒီကိစ္စကိုဟိုတောင်းဝန်ယူပြီးထုတ်ပြန်တာဘာမှမရှိဘူးအနှစ်တော်ကလည်းဒီကိစ္စနဲ့ပတ်သက်ပြီးမေးမြန်းစုံစမ်းတာတွေကိုလည်းမလုပ်န
ชิมิดีเลยอะไรทั้งหมดที่ไม่ใช่ทั้งหมดเลยสับบีลงเลยเนาะยาสีเยาสีรู้เลยเนี่ยปัจจัยเด็กที่ใช่มาตัวหันดาวดูจักรอตัวเข็มเข็มเลยไหมอะตามอยู่ตัวเล่นเนี่ยนะเนาะรู้ว่าส่วนใหญ่ปุ๋ยกันเลยปุ๋ยที่แก่ไหนนะก่อนเนาะอ่ะกูรู้อะไรเลยทั้งหมดได้ใช้กี่สาวที่จะปุ๋ยจะปุ๋ยเล่นเนี่ยทั้งหมดเนี่ยเราไม่มีสัญญาที่จะเอาปุ๋ยลงไหนเมื่อสุดเส้นเนาะแต่ที่แต่มาส่วนแต่ที่แต่มาส่วนปุ๋ยก็ ก็เอาเงินให้เนี่ยเพราะนั้นอาจจะเป็นการรับไปแล้วอยู่ลูกเด็กนักอุตสาหกรรมสัมผัสพิเศษอยู่พวกลูกแม่ลูกเล่นเงินจ้าแต่ที่ฐานะเย่แต่ที่เราดูพิเศษก็ตีหาตัวเองเลยทักยาวไปเลยอะไรในสามมือได้แค่ยี่ห้อสเปรย์ปล่อยอะไรอยู่เลยไม่เอาอันนี้จะกับภาษีเนี่ยตัวโอ้ใจจะบอกมาไปเป็นสูบีรอเยี่ยยูเนี่ยตัวมันพิเศษเอร่าก็เราไม่เชื่อกูยี่สิบอะไรจุดละเพราะนั้นนั่นก็คือว่าเป็นลูกเล่นมาเป็นยี่ห้อเราดำเนินไม่ใช่ ตลอดอันนี้นะเช้าก็อันนี้จะเสียแล้วคิดเป็นอะไรอันนี้เราทำมือใจใจไปเนี่ยไปอุบลเลยทั้งวิ่งกันจ้าเราฉะนั้นสัญญาที่เราเนี่ยอะไรมาเนี่ยฉะนั้นเนี่ยไปบ่เนาะอัตราอะไรมาฉะนั้นโอเปอเรชั่นเราคือสัญญาเยี่ยยูมือเราไหมคนนี้เราก็ไม่ถ้าเราเป็นเรื่องดูอยู่เลยมาเป็นเอาเป็นเรื่องดูจะไปเยี่ยยูเราไม่รู้เลยเราไม่ที่เกิดจากที่เราไม่มาเขาพูดสูงเชียร์คุณก็ตั้งใจบอกมาไหมเชียร์งานมีเรื่องไหมบอกมาไปกอล์ฟเองก็จะรู้เรื่องไ
ဒီကနေ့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 
ပြည်မြင့်ထန်ထန်လှုပ်ဆောင်ချက်ဆိုပြီးတော့လည်းအများကကြိုးစားခဲ့ပါတယ်။ဒါပေမဲ့လက်တွေ့မှာကော်မရှင်ရဲ့စုံစမ်းပုံတွေနဲ့လှုပ်ဆောင်နေတာတွေဟာအားနည်းစရာဖြစ်နေတယ်လို့ပြည်အောင်စုရှင်းနေများနဲ့ဥပဒေ6ခုပြုစုမြအဖွဲ့ရဲ့ဥက္ကဋ္ဌဦးကြည်မြင့်ကသုံးသပ်ပါတယ်။အဲတူးစစ်တဲ့အမှုသာသူကရှုပ်ဝဲထားမယ်။ကျန်တဲ့အမှုတွေကိုတိုင်းစားရေးပါတွဲပေးလိုက်မှာ။တွဲပေးလိုက
ွဲတွေလေ
อะไรมันวันนี้เนี่ยเราหัวใจเราดีด้วยช่วยเลยเราหัวมือเราเปล่าเนี่ยเราเนี่ยพี่เลี้ยงเราอยากรู้จะไปทำอะไรอะไรจะมาเราจะเป็นลมที่บ้านดีแบบต้องเสียด้วยจงยาเราไอ้ใจเมียเนี่ยแต่เราไม่รู้ที่การรักษาเนี่ยฐานะเรื่องเด็กซีบีเอ็มยี่สิบเอ็ดลาวากาเอ็ดช่วยโอเคแต่เราตัดเยี่ยเอ็ดอะไรเราคุยแบบพี่มีสิ่งเราคุยอะไรอาจจะยังไงเราเล่าไม่สวยอะไรเลยใช่ยาเจ้าตัวมาวะอะไรมันเราเพื่อนเนี่ยอะไรเลยใช่ตามยี่ก็ไม่ใช่
ตัวบ้ามาเราส่งตรงนี้ตรงนี้มาว่าทุกบ้านมาหูเลยจะนอนเราไอ้ด้วยมีเนี่ยเดียวจะเสียเทปาเวชินซีแมงกิ้งเนี่ยเป็นอะไรวิจิตรนายปีเราจะเว้นจีเขาอุจจาระเวงกิสานี่เป็นตัวเบี้ยก็ไม่ใช่ฮะทั้งเด็กเด็กลงในบ่อยาเลยสุบิอเมียก็เว้นทับยานี่เลยปอชินี่อุจิมีเนี่ยต้องได้เช่ากันรอเอ๊ะอะไรอะไรดูเบี้ยเนี่ยเสียเทปาเวียดูเบี้ยเสียเทปาเวียดองซานสุจิคนนี้ก็เลยเบี้ยทะเลตะการจีเลยตุลุลิลาซายเยี่ยมเอ อาม่าชอบมาไปอยู่ท้องแม่ไล่ท้องซาตุ้ยไหมตาไปดูอาบีอะไรบ้างเนาะแต่แกเลี้ยงกูพี่ล่ะอันนี้ไล่ใส่กองเชียร์เลยสิไล่กองเชื่อว่าท้าบีอ๋ออาม่าอายุไม่รู้นึกว่ากูเป็นเด็กสุดๆเองไอ้เราเสียอาณาจินิเล็กๆดงฮาร์ดที่ได้เนี่ยเดียวอุดมสิ่งเล็กๆที่ดูสักคนดูได้ดีไม่รู้จะได้ลงแชมป์ตานี่จ้ารอง่ายเลยจะมาเบียวจานเนี่ยพี่อ๋อไอ้เราเนี่ยนี่ก็ชอบด้วยเว้ยไอ้เราดูด้านที่ว่าเขาจะสู้อะไรที่เด็ดๆตัวเดียว
Dikagaro NLD soya de ha leshima mi manangang chini yeye boma senka mure ke kere jong dwini yara mo. Akadi lai samu type ye long and we go, tadi tabio ting lung nibu yare lule, tadin da kuti ha dwiga to da bare. Dikarovia, soya diga, tuye di soya janya who ran out of it, bureaucratic mechanism of tua ni hara bo. อ่าถ้าจําหมดดูก็ดีเมคานิซึมมาแล้วสว่าပြောเลยไอ้อังกฤษไล่ซ้ําบัวตลอดเลยโหไข่เลยอ่ะป่ะเนาะสรุปตัวนี้ก็ดูช่วยนึกดูขึ้นมาเลยดูอ่ะจ้องเลยบ่ยาเลยดีเมคานิซึมนี่ก็ป๊อทาเนี่ยดูอายุไล่เปลี่ยนเลยทุกคนดูอนุโลมเปียงที่สว่าได้ลุกขึ้นมาเลยที่แกหมู่ชื่อตัวมะล่ะป่ะเนาะดีอายุช่วยนึกเลยทุกคนดูเลยทุกข์ไปเลยคือคิดตัวมาจับปုံยาเลยอะถ้าจําหมดดูลุกดาไก่เนี่ยเนี่ยมาตลอดเลยเนี่ยอาเฉยๆซะ
ဒီလိုမျိုးရှိရှိအောက်မှာဘယ်လောက်ကြီးကြံစည်တာတက်လာမလဲဆိုတဲ့ဟာမျိုးပေါ့နော်တို့အရန်ခေစနေပုံရပါတယ်အဲ့ဒါကြောင့်လို့ဖြစ်มาရယ်။ဒါပြင်လဲလူဝင်မှုကြီးကြပ်ရဲ့အရာရှိတယောက်ကဒီခေစနစ်နဲ့အညီဘယ်လိုလက်စားရမလဲဆိုတာကိုသင်ကြားပို့ချနေတဲ့ဗီဒီယိုဖိုင်ထွက်လာပြီးရဲ့နောက်အဲ့ဒီလာဝကအရာရှိကိုစစ်ဆေးနေတယ်ဆိုပေမဲ့ဘယ်လိုနောက်ဆက်တွဲအရေးယူနေတယ်လဲဆိုတာတ
ကာကွယ်ပေးနိုင်ဖို့ဆိုရလို့အတလို့အချုပ်ရေခံနာတွေမှာအမြင့်တွေနေတဲ့အဂတိလိုက်စားမှုတွေကိုလုံလောက်တဲ့တရားဥပဒေနဲ့အညီကြည်ကြကြဆန်ပြဖြစ်ရေးယူဖို့လိုမယ်ဆိုတဲ့ထောက်ပြချက်တွေလည်းရှိနေပါတယ်။ကမ္ဘာလုံးဆိုင်ရာအဂတိလိုက်စားမှု မတင်တည်တင်ပြသွားတာပါတော်ရရှင်များခင်ဗျာကျွန်တော်RFA ကိုစာရေးတာပေးဖို့မယ်ဆိုရင်တော့ပြီးယူရ MESC Burmese@rfa.org ဆိုတဲ့အီးမေးလ်ကိုပေးပို့ရပါတယ်ကျွန်တော်RFA ကိုတခြားနည်းနဲ့လည်းဆက်သွင်းနိုင်ပါတယ် Facebook စာမျက်နှာမှာတော်ရရှင်နေတယ်လီဖုန်းနံပါတ်လာပေးမယ်ဆိုရင်ကျွန်တော်ကဆက်သွင်းပါမယ်တော်ရရှင်နေနေနဲ့ပတ်ဝန်းကျင်မှာတွေ့ကြုံရတဲ့မတရားမှုတွေလက်စားမှုတွေကျမ်းမာရေးပညာရေးကဏ္
Tadi tu dia bayar, mata ni dia nama kencing itu tempat apa ni macam ni? Okay, baca. Ni mana yang masuk bi bisi bilangan ni, biar lepas bisi bi pihpian lebi bi cuchun biar lawan ni lumbu wena. Lengan itu bawa ni bi, ada bisi bi gua kepala lekhi dari amian apian weni jare lu FB dari mampu pihpian tabare. Cucu amian sih ada lengan gua, jangan gua cepat kengah dalam mah. Nampak setengah gua ni kah, kenderaan yang gua uga, kenderaan yang gua tuh uga sabi atau jangan jare pihpare. Coffee ekor ni gua cina pih, daya hau ni gua kepala pih, sabi sendiri dari mai duga ni. Lu tunggung ni pih, tuan biang le terlu ya gani, khususnya. Tiada gua amian demi lisan nengah uga lu beta ni bi, bisi amian mi caw selaku terlu ni bi lu le dia bare. และชีวิตในเรื่องจุดจบการทะเลเดินเส้นบิสิเวโกนั่งเงินจ้าดักขี่เดรีกับเวียดนามในปีนี้เองแค่มีมารีในเนกาโรไม่ดูการในเปลี่ยนแปลงเป็นทางเลือกของนี้ก็และขั้นลุ้นเส้นทางในปีนี้จะได้รู้ลงเงินสัตว์ที่ช่างตัวอุปถัมภ์แต่ชอบเส้นทางนี้อยู่ซึ่งมันคันกว่าเยอะมากจากอุปถัมภ์วันนี้ก็เพียวไป
ลงงานนี้ยากันเลยเพราะงานมันเลี้ยงเราใช้ไม่สุ่ยพอลงไปนักเว้นสารเราเจอวันนี้ไม่ปองจีชินีราเจ้าตัวด้วยกงเจนวิการมาปูยาบุลูเอฟปีแต่เดิมมาพบยาท้าบาลเช่น อินโดนีเซียในแง่บริโภคงาชาวบ้านออร์แกนกูเดนลูวันนี้จังหวะจะสาเร่มุ่งตรงมาเต็มขั้วโพสักยูมีมลโพแต่ว่าปังวิจิเนติโตเยียวินจิธนาการตามยึดทวีเม่แต่โคทูดาริสับยีชินีเดลูแต่ว่าปังวิจิเนติเตยเกรนพีสเอฟเวกับเปียวไลบาร์เอริมาญาเปตุยแต่โคทูเดกันเนซงชาวเพลาชีเดลูสบาร์เอแต่ว่าปังวิจิเนติเตยเดมารีกาจงเกมรารีเนย์ทาร์เอจีเอพีซีเซนีเดลูโลกตุมยองเน่ สิ่งนี้เรื่องลู่ลูกตุ้มยองเลยสัญญาณเดียร์เรียกจะเป็นประเด็นเรื่องพบยาไล่ไปเอริติตามมาติดคุกด้าสิบยูมีที่ยองน่ะยินดีมยองตัวเรื่องลู่พบปีเกเรมัชลากาไม่ทบยันทาราบ้าสังเกตุทรีดอโกทิ้งทิ้งสาวสาวเมลุสุยากาเจ้าสาวกรีเปียวสุนีบีเมอคุตัวยาเรื่องลู่ยาตัวกาสุยาตัวที่กาเจ้าสาวดีพินีเรื่องลู่กรีนพีสเอฟเวย์เจียจะมาพบยาทาราเอ เอกาตั้งแต่เลี้ยงจอเจ้าวันนี้อดีตจอมาอุรังกุตังลุงอากาศทั้งนี้จะนิทานจะทราบีนั่นเท่าสังเกตุเนี่ยปูเบียนชาวตัวตัวเกวาร์เลยตอนมีหลังเกเรตัวเอกาชาวตัวจะสิบีเอ็นนี่จึงในงานเรียบมีก็มันได้จังหวะแข่งเงียบาร์เลยอดีตตอนมีเจ้าส่งช่วงหุ่นจังหวะอเมริกันดอลลาร์สักชาวบิลเลียนสี่เดือนลูกกับพ่อเป็นงาจับยาทาวาร์เลยเช่น อาชาติกาเป็นเลยตัวเดียวเลยครับพลาสติกอันนี้เนี่ยด้วยจุนี้อาบิลูตัวว่าบ้าวจะทิ้งได้ยังพอดีกันตัดดีไปเลยไปเลยปีเกเรตเรียนปากกาใช้ในงานจอมไม้มาตีส่งตัวเรือเวลางาตะกอนเยสายเนี่ยมาพลาสติกไอ้บ้าวชิเซจุยยาดลูพลาสติกเจ้าตีส่งเนี่ยเป็นเลยเหตุจุนี้เลยด้วยนิจามยิงเวลพิลานีไปเลยว่าเป็นเลยเป็นเลยจุนมาพลาสติกมาดันจิ้งชิดตันเราให้เสียสุดยันนี่ละวะอันนี้จะยังจะหาเนื้อเนื้อไม่ได้พลาสติกไม่ก้าจะซีจ้าเป็นเลยเรื่องกูพิ
domestic bermana ye tuwe ha asha nengengap jui pizare jio Indonesia, Philippines, Thai, Vietnam nengenuiga lara lu pobiya thabare. Vietnam ga kanjuri maso yin tete plastic duwe da pobiyo miniya le lule suware. Lame လာမယ့်2050ခုနှစ်မှာလာမယ့်2050ခုနှစ်မှာပင်လယ်ပြင်တွင်စုပြည့်တဲ့ပလတ်စတစ်ကြံချိန်ဟာတန်200ကျပ်ရှိလာတော့မှာဖြစ်တယ်လို့အဲ့ဒီအတိုင်းဆက်သွားမယ်ဆိုရင်2050ပြည့်လောက်ဆိုရင်တော့ပင်လယ်ပြင်တွေမှာ50%ပလတ်စတစ်တွေပိုးပြီးများလာတော့မယ်လို့လည်းပညာရှင်တွေကသတိပေးထားပါတယ်။ကြပ်ပြီးမမြင်နိုင်တဲ့အလျက်တစ်ခုကတော့မိုက်ခရိုပလတ်စတစ်လို့ခေါ်တဲ့ပလတ်စတစ်အမှုန်အမွှားလေးတွေကဖြစ်တယ
any plastic mongli rishini bi, and adu ye nao setu and di empari pilam le struggle, mati ya di wulu le piovare. Asha to kwenga mietu pin le rima, plastic ninya mu pietanani yi sang ni yabi pitamu, the kuku loma yaro melo, Indonesia Greenpeace apoye, apoye to uga le piovare. Malaysia wijito hao naji ye sini, rosma, Mansago, Malaysia, Kumuye Yamungwe, 1 MBD, Luetongzamu, Susajan Patalo, Lasamu, Takaye, Komshinga, Digni, Koyu Sisegavare, at that Tosatone, Ye, Rosma Mansago, Tutami, Tutametone, do Sisime Niago, Jinene, Kolagerava, Nachaye, Benzine, go beyond like Dengwe, Yetakwera, Demire, Nguije, Tisiri Nepatalo, Lasamu, Takaye, Komshinga, Rosmago, Sisegerava, Nachirazakuro, Lungan and Napamatanginga, Najain Sisigavare. American dollar said and Chautingo, SRC, International Comuniani, Tuyeko by Pansinego, Pata of Lepanga de Lesurago, Sisigava. Eding Wiriha, sorry being Mitazua, Lurena Pibi, Nauto, Miazu, Pianpi like Delu, Nachika Piovare. American FBI Garo, Eddie dollar said and Joha, 1 MBD, Yamun Wirera Pidelu, Piotavare. Bigger laga, Nachito by Netta Kenriani, American dollar, Nasashitan, Conatine, do, Seti, Capato, Lepui, Edu, Lepui, Narigo, Yetapoya, Dinse, Migavare, Malaysia, Ma, Jimmy, American dollar, Niangazani, Billion, Shinivare, Natalsangagunega, Malaysia, Ninganari, Dread Nazo, Loka Laza, the Lago, Ringit, Goyabe, Jani, Chima, Nachi, Zani, Rosmaga, Sabin Sisobo, Ringit, ထောင်နေရာလောက်ကုန်းခဲ့တဲ့အတွက်အဲ့ဒီတုန်းကလည်းပြည်သူတွေချာမှာဒေါသထွက်ခဲ့ကြပါတယ်။ကမ္ဘောဒီးယားနိုင်ငံမှာနိုင်ငံတော်အသက်ဆာဖောင်မှုနဲ့တရားစွဲဆိုခံထားရတဲ့အတိုက်ခံကောင်းဆောင်ကင်ဆောင်ခရရဲ့အယူခံကိုတရားရုံးကလေ့ကျင့်ရောက်ပေးချလိုက်ပါတယ်။သူရဲ့အမှုကိုစုံစမ်းနေတဲ့ဖြစ်တယ်လို့တရားရုံးမထုတ်ခင်ဆက်လက်ထိန်းသိမ်းထားဖို့လိုရဲဆိုတဲ့အောက်ရင်းရဲ့အမိန့်အ
Kim Soha go be in his September Laga Pansi Kerawa, Cambodia Nangama, Lame Zulaila, Dre, Jimba May, Shuka Bumatangi, Winjito Konsanga, a Dai Kanrigo, Eachine, Alpine Nidia, Subiole, Luke, Puriga, Tabia Nizara, Pipare, Kim Soha, Di Cambodia, Muta, Getting Ye Partigole, Noemba Lama, Dia Yunga, Piatingabare, Kim Soha go, Nangano, this up, Hamune, Town, Nit Dose, Titama Namare. ตัวเยชินิการ์โรนักจากยูกังเวอเมลูเล่เปียวบาร์เองคิมโซฮานเอตูอดีตแข่งทุกชิดเดอร์ซัมรันซิโกเล่พิบามาโคลงเนียร์พิบาร์เองเช่นไต้หวันเยเลจ้าอุปยบีสิทธิมอลลุโปตมราดอนเนทรัมสุยากาซินซานีเล่โลอเมริกันทิกบังยาชิรุยาเปียวไลบาร์เองที่อุปยบีเล่นเนปเชตินีจูบันนี่เด็กกาลามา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 ที่อุปยบีเล่นเนปเชตินีจูบันนี่เด็กกา
ကျွန်တော်တို့ရဲ့စီးရီးလေ့ကျင့်ခဲ့ပါတယ်။ဒါကြောင့်ထိုင်ဝမ်ကိုသမ္မတဒေါ်နယ်ထရန့်ရဲ့ထောက်ခံမှုကိုပြတဲ့အနေနဲ့အမေရိကန်စစ်သည်မောထိုင်ဝမ်ရဲ့လက်ချာမှာမြင်စေချင်တယ်လို့ဆိုပါတယ်။2019ခုနှစ်တုန်းကအမေရိကန်စစ်သည်မောတစ်စင်းထိုင်ဝမ်ရဲ့လက်ချာမှာခီးတစ်ထောက်နားခဲ့ပူပါတယ်။အခုတော့ဆယ်နှစ်ကျော်ကြာပြီဖြစ်လို့စစ်သည်မောကိုနောက်တစ်ခေါက်ဆင်လွတ်ဖို့အချ
ဒီနေ့ကတော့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 
င်းလှုပ်ဆက်နေတဲ့ပုံတွေလည်းပါရှိပါတယ်ရှင်။တရင်ဒုတိယပိုင်းကတော့ဒီလောက်ပါပဲခင်ဗျာ။အင်္ဂါနေ့ညချမ်း RFA ရဲ့အစီအစဉ်တွေကို American ပြည်ထောင်စု Washington DC မြို့တော်ကနေဆက်လက်တင်ပြနေပါတယ်။ကိုနေရင်ကျော်ကြီးအခုတော့လူမှုစီးပွားကျင်းပမြင့်အစီအစဉ်ကိုတင်ဆက်ပေးကြရအောင်နော်။ဟုတ်ကဲ့ပါ။ပြည်မဆောင်ပါရှင်ဦးမျိုးလွင်အပတ်စဉ်တင်ပြနေတာပါ။ဒီတစ်ပတ်မှာတော့ပေါ်ကြောင့်ဆန်ပုံနဲ့ငွေဆက်ကူတွေထုတ်ဝေသင့်မသိဆွေးနွေးထားပါတယ်ဒီဆောင်းပါးကိုဥတျောင်ခိုင်ဖတ်ကြားပေးထားပါတယ်ခင်ဗျာဟုတ်ကဲ့ဂုတပတ်အတွင်းထွက်ပေါ်လာတဲ့သတင်းတွေထဲမှာပြည်သူတွေဝမ်းမြောက်ဝမ်းသာဖြစ်စေတဲ့သတင်းတစ်ပုဒ်ပါလာပါတယ်အဲ့ဒါကတော့အမျိုးသားကောင်းဆောင်ကြီးဗိုလ်ချုပ်အောင်ဆန်းရဲ့ပုံပါတဲ့ငွေဆက်ကူသစ်ကိုအခုအစိုးရအသက်တန်းအတွင်းမှာထုတ်ဝေသွားမယ်ဆိုတဲ့သတင်းမှာဝန်ကြီးဌာနအလိုက်လုပ်တဲ့သတင်းစာရှင်းလင်းပွဲအတွင်းဘူဂဗန်ဒုတိယဥက္ကဋ္ဌရဲ့ပြောဆိုချက်အရဆိုရင်ဗိုလ်ချုပ်ပုံပါတဲ့ငွေဆက်ကူတွေကို2020မတိုင်ခင်မြင်ရဖို့တေချာတော့ဖြစ်သွားပါပြီဒီကိစ္စလွတ်တော်အတွင်းဆွေးနွေးချင်းတချို့အမတ်တွေကငွေဆက်ကူတွေရိုင်းနှိုင်းထုတ်ဝေမယ်ဆိုရင်ငွေကြေးဖောင်းပွားမှုတွေဖြစ်လာနိုင်တယ်အဲ့ဒါဆိုရင်ဗိုလ်ချုပ်ကဂုံတိတ်ခါကိုလည်းထိခိုက်မယ်စတဲ့အကြောင်းတွေပြပြီးကန့်ကွက်မှုတွေတော့ကြုံခဲ့ပါသေးတယ်။ဘလို့ပဲဖြစ်ဖြစ်အခုဆိုဗိုလ်ချုပ်ပုံပါငွေဆက်ကူသစ်ရိုင်းနှိုင်းထုတ်ဝေမဲ့လုပ်ငန်းအစပြုနေပြီဖြစ်လို့အဲ့ဒီငွေဆက်ကူသစ်တွေကိုမလွဲမသွေမြင်တွေ့ကြရတော့မှာပါ။အဲ့ဒါလို့သာဖြစ်ခဲ့ရင်ဗိုလ်ချုပ်အောင်ဆန်းရဲ့ပုံတွေမြန်မာနိုင်ငံတွင်လှည့်လည်သုံးစွဲနေတဲ့ငွေဆက်ကူတွေပေါ်မှာတဖြည်းဖြည်းပျောက်ွယ်သွားတာနှစ်ပေါင်း30ပတ်ဝန်းကျင်လောက်ကာလအတွင်းအခုပထမဆုံးအချိန်ပြန်ပြီးမြင်တွေ့ကြရမယ့်သဘောဖြစ်ပါတယ်။မြန်မာနိုင်ငံမှာ1985ခုနှစ်နဲ့89ခုနှစ်ငွေဆက်ကူအမျိုးအစားတချို့တရားမဝင်ကြောင်းကြီးညာဖြစ်သိမ့်ပြီးနောက်ပိုင်းကတည်းကဗိုလ်ချုပ်အောင်ဆန်းရဲ့ရုပ်ပုံပါတဲ့ငွေဆက်ကူအသစ်တွေရိုင်းနှင်းထုတ်ဝေခြင်းမပြုတော့ပါဘူးအဲ့ဒီမတိုင်ခင်ကထုတ်ဝေခဲ့ပြီးဒီကနေ့အထိလည်းတရားဝင်နေသေးတဲ့တစ်ချက်တန်း၅ချက်တန်း၁၀တန်းဗိုလ်ချုပ်ပုံနေနဲ့ရိုင်းနှင်းထားတာဖြစ်ပေမဲ့ငွေတန်ဖို့ကြောင့်သုံးစွဲတာမရှိတော့လို့ဗိုလ်ချုပ်ပုံပါငွေဆက်ကူတွေလှည့်လည်သုံးစွဲမှုကနေလုံးဝပျောက်သွားတယ်လို့ဖြစ်ခဲ့ရပါတယ်ဗိုလ်ချုပ်ဆန်းပုံပါငွေဆက်ကူအစ်စ်တွေရိုင်းနှိပ်ထုတ်ဝေရင်ငွေကြေးဖောင်းပွားမှုတွေဖြစ်လာမှာလားတခြားဘာအကျိုးထူးတွေရနိုင်မလဲဆိုတာအခုတစ်ပတ်ဆွေးနွေးတင်ပြသွားပါမယ်တကယ်တော့တိုင်းပြည်တွေမှာငွေကြေးဖောင်းပွားမှုတွေဖြစ်တယ်တနည်းအားဖြင့်သုံးဆွဲနေတဲ့ငွေကြေးတန်ဖိုးကျသွားရတယ်ဆိုတာဟာငွေဆက်ကူကိုရုပ်ပုံတစ်မျိုးမျိုးပြောင်းလဲထုတ်လုပ်လို့ဖြစ်စေအရင်ကထုတ်ဝေခဲ့ဘူးသလိုကျပ်တစ်သောင်းတန်လို့တန်ဖိုးကြီးငွေဆက်ကူအစ်စ်ထုတ်ဝေတာကြောင့်ဖြစ်ရတာမျိုးမဟုတ်ပါဘူးနိုင်ငံတစ်နိုင်ငံမှာငွေကြေးရိုင်းနှိပ်ထုတ်ဝေရတဲ့ဘိုးဘန်ဟာ
နိုင်ငံရဲ့စီးပွားရေးပမာဏနဲ့လက်ရုံးညီတွေဖြစ်မဲ့ထက်လန်ငွေကြီးတဲကိုနှစ်စဉ်ထက်သွင်းတဲ့မာနာထက်ပိုပြီးရဲတုပ်တဲ့အခါမျိုးမှသာငွေကြီးပေါက်ပွားမှုဖြစ်တတ်တာပါနမူနာအားဖြင့်ဆိုရင်စစ်အစိုးရလက်ထက်ကိုပြောင်းကြည့်ရင်အစိုးရဘတ်ဂျက်လုံငွေအတွက်အခွန်အောက်ကိုတိတ်အားမကိုပဲဝင်ဆက်ကိုရန်နေထုတ်ဝေသုံးဆွဲခဲ့တဲ့နှစ်ကာလတွေကိုပြန်ပြီးတရရနိုင်ပါတယ်အဲ့ဒ
ผู้บังคับหน่วยงานเศรษฐกิจใหญ่ทุกต้องช่วยเหลือเบสุบีตัววันนี้ท่านอาคงอุ้งซีมูเรโกเปียสุเกบุบาร์เดแต่เจ้าอะไรเช่นกาลากะหัวใจพังพังหมดน้องอารมณ์ยังบีหัวใจมูจามยานาเจ้าอาณาบังเอ็นไต้หวันโยปีดูเวจามาบะช่วยเวสุราโดรากูเวดินาคาลูอินชามีลูตัมบูเตปีนเตนิเมมช่วยเปียวในเนปิซิเวโกเวยูสุดองเนดลิทงกาเกบุบาร์เดแต่พระอุตสิงสุอาเจลาบีเรนน้อง สูบบัจจัยต้องเสียด้วยข้อกังขาในวงเงินยาวจูซาลาบาร์เดตัวละจะเท่าเลยอ่ะปวงเงินเราอย่างนี้เลยที่พ่อว่านี่เลยมุดดามูโกตัวละกูจะเสียปวงเงินที่ยาวสวยชาบีเนี่ยมาจ้างมุดดามูเปลี่ยนเตียวอากงเทพโอเกบุบาร์เดทำไมแม่เอ็ดลูกชี้นี่ออกมายิ่งลงเงินเสียนี่ปวงเงินปุ๊กงลงเงินเสียนที่จูกาตัวละจีจานี่ได้จบตัวลงเงินนี่ช่วงบ่าวเลยได้จบ ดอลลาร์จีตดอลลาร์กูตัดทองทองเตียปังวันนี้ที่พี่เอาลูกเบี้ยบุตัวตัวอุกระตัวอุ้ยเชื่อมังกูพี่ตัวอุ้ยเชื่อมังกูสัวกูพี่ฮับปีรามีรองลูกเขยบุบาร์เดที่ลุนี่เนี่ยเอเนอร์จีสัวเด็ดเตะตดอลลาร์จังเว่ยทองตุ้งยาจ่อหนีท่าเตียนยาวลาดับบ้าเอเนอร์จีสัวเตลาร์โรมวยจีพองพามุลงเมมพี่เอาเทิงท่าดับด้วยจ้าบาร์เดบัจเจตลงเว่ยกูมวยสักกูใหญ่ทุกดาวันนี้ไม่ใช่เป็นคนงานนี่มวยเวียง ลงเวลูกบ้านงานนี้วิธีสาธิตทุกอย่างเนี่ยนี่เนี่ยที่เดียวจูซาระด้วยอ่ะบาร์เรนเอเนลีสัวยาเย่เลสิชาวลาดาบัจเจลงเวจับเปลี่ยนชาวลีเซจโกเอ็ดลูนี่เนี่ยสัวกูชีบีบุปีเกเรมีลาต้องเสียดีนี่กับเวสุดดอกาตีบีบีเลยจัดวิ่งอ่ะบาร์เรนถ้าจังเลยเอเนลีสัวเลตเตมาจังเวตัมบูตีนี่นี่จัดวิ่งไหนมาเรนนโมนาเนี่ย นั่นสักคนคนเนี่ยสนุ่ยละที่ยันนี่มาฟุกลีกาบันวิเย่ตัวลาเวซี่จังเว่ยท่องตงอ่างอาเซชิยองซี่ท่องตงอ่างเชาเซนเนี่ยปอบาร์เร่อันนี้เนาะมีละที่ยันนี่มาตัวลาซี่ท่องตงอ่างลิเซนเนกูท่องตงอ่างอาเซติออกุละที่ยันนี่มาโรท่องตงอ่างอาเซลีท่องตงอ่างอาเซเช่าแล้วท่องเซชิคนเนี่ยสนุ่ยละที่ยันนี่มาโรท่องตงอ่างอาเซเน่ท่องตงอ่างอาเซลีเจ้าปอกเขวาร์เร่อันนี้เป็นการโร มีมาจังหวัดเซนอฮะตัวลางวันนี้นั่งเชียงตั้งแต่ตัวลางูจังหวัดท่องตงอ่างอาเซเน่ท่องตงอ่างเชาเซจามาตีเงินนี่ละด้วยไหนมาเร่ลาหรือเปล่าท่องเสียชิคุเนสันวายละที่ยันนี่มาเลยมีมาจังหวัดดัมบูฮะตัวลางูเวซีท่องตงอ่างลิเซเนเชาอย่างเซท่องตงอ่างลิเซกูป้องลิเซมูในงานยังหวัดจีเน่นั่งเชียงจังหวัดดัมบูตีเงินนี่เซจิตากูด้วยไหนมาเร่ที่เชิดวิอาลงกูช่วงงตงตะเลนอ เอ็นเอลที่สัวนี่เนี่ยปุจจงสันยบปงปางวิสกุอัตตุดีใช้เท่าเดียดแต่วิจิพองปามุพิลามามหกผู้ลุต้องตายไปเลยดาบีวิสกุเรามาอยู่ท่ากองตรงนี้ปุจจงสันปงเนี่ยทวีดาบีในงานที่ช่วงนี้ดูแต่นารุเย่ยบปงรีกบ้าพอพิจัดทวีจีอาบีปีนวิญญาณเย่แต่นารุเนี่ยสิลงยิ่งเยี่ยมมาพิจัดอยู่ตะคุพิลานัยมาจ้าเต็มใจเลยไปเลย ตลอดเวลาสมาชิกอุ้มยอดเลยลืมสิว่าเจมอบเป็นสิ่งที่เป็นปัญหาครับเนี่ยโอเคป่ะจะมารู้อาร์เอฟเอเอที่นี่เนี่ยตอนนี้สิ่งแรกคุณมีเนี่ยไปดูมาเป็นยานาวารอมีที่นี่เนี่ยสิ่งกูจะเป็นอะไรจะอุจจามิทุนเนี่ยดูอุติเซนคุณเรียนจบมาเต็มที่เลยเนี่ยจะมาขึ้นขี่รัวผู้วางเดชเกวาร์เลยแต่เป็นอีกหนึ่งอาการรอจะนึกจะไปเลยเชียร์อาร์เอฟเอก็สายตาไปผู้เมื่อส่วนเป็นยูอาร์เอ็มเอสซีเบอร์มิสต์แอทอาร์เอฟเอดอทโ
You have been listening to Radio Free Asia.
This is Radio Free Asia.